མཛད་དེ་ང་ཏང་ཨེ་ཝར་ཌ་མང་པོ་ང་ཏང་སལ་ཏེ་ནོག་ག། ཏེ་བོ་ང་ཏང་ཚང་མའི་ཕི་ཡ་ལ་དྭགས་པ་ཚང་མའི་ཕི་ཡ་འགྲོ། ང་ཞའི་ཡུལ་ལི་ཕི་ཡ་མ་ཅོ་ལེ་པྲའུ་ཌ་ཨིན། ཏེ་བོ་ཀ་བི་ལི་ཏ་རིཕ་ང་ཏང་ཏན་ཏན་ལ་ཨིན་ནོག་ག་ལེ་ང་ཏང་། ཏེ་ནེ་ཏེ་བོ་སོང་པ་ང་ཞའི་ང་ཏང་རི་སེན་ཊ་ལི་ང་ཏང་ཨིན་ན་ཨན་ཕོར་ཅུ་ནེཊ་ཅིག་ང་ཏང་ཏེ་བོ་སོང་ང་ཅོ་ལེ་ང་ཏང་ཨོ་ཌི་ཡོ་ཀི་ལིབ་ཅིག་ང་ཏང་ཝའི་རལ་ང་ཏང་སོང་སོ་ཤལ་མི་ཌི་ཡའི་ཀ། ཏེ་ནེ་ཀ་ཨོ་ཌི་ཡོ་ཀི་ལིབ་པེ་ཀ་ཏེ་ནེ་པུ་ལིས་སི་ང་ཏང་ཨེ་ཛ་ཨེ་སུའོ་མོ་ཊོ་ནན་ཏེ་ག་བེ་ཀ་ཅོ་ལེ་ཨ་གེན་སི་ལ་ང་ཏང་ཀུ་སེག་ཤན་ཅིག་ན་ང་ཏང་FIR ང་ཏང་ལོན་ཆ་ང་ཏང་སོང་ང་ལེ། ཏེ་ནེ་ག་བེ་ཀོན་ཊེག་སི་ན་ཨ་ཅོ་ལེ་རི་སེན་ཊ་ལི་ང་ཏང་དང་ཁར་ཆན་ཇག་ཅིག་ང་ཏང་པྲེས་ཀོན་ཕ་རེན་སི་ཞིག་ང་ཏང་མཛད་ཨིན་ན་ཀོན་ཊེག་སི་ན། མ་གར་ཨན་ཕོར་ཅུ་ནེཊ་པོ་ང་ཞའི་ཚོགས་པའི་ཟེར་ཅེས་ལ་ཏེ་ཀོན་ཕ་རེན་སི་པེ་ནང་ཀ་ཨིག་ཨན་ནེ་སེ་སི་རི་ལི་ང་ཏང་ཏེ་ན་ཚོགས་པ་ནང་ཏེ་ཙོགས་སོང་ནེ་ཀ་ཨེ་ལི་གེ་ཤན་ཏེ་ཀ་ཏང་སོང་མོལ་ཏེ་ང་ཏང་ཚོགས་པའི་ང་ཏང་ཏེ་ཞུ་ཅེས་ཨིན་ནོག། ཡང་ཨི་ཨེ་ལི་གེ་ཤན་ངོན་ཅི་ཨིན་ག་ཟུག་ཞིག་ཨིན་ཏེ་བོ་དྲང་པོ་ཨིན་ནོག་ག་ས་ཨིན་ནོག་ག་ཡ་ཏེ་བོ་དངོས་གནས་དྲང་གནས་མཛད་ཅེས་ཀི་ལི་ཡར་མཛད་ཅེས་ཏེ་བོ་ཀི་ལེ་རི་ཕི་ཀེ་ཤན་བོ་མཛད་ཅེས་སི་ཕི་ཡ་དེ་རིང་ངེ་ཞ་ཨི་པྲེས་ཀོན་ཕ་རེན་སི་ང་ཏང་ཨི་ཀ་བོད་དེ་ནོག། ཏེ་ནེ་ཨི་པྲེས་ཀོན་ཕ་རེན་སི་པེ་ན་དེ་རིང་ང་ཏང་སུ་ཨིན་ནོག་ཞུ་ཡ་ན་ལེ། ཏེ་དེ་རིང་དོམ་མཁར་རྡོའི་ང་ཏང་ཨ་ཅོ་ལེ་དོམ་མཁར་རྡོའི་ང་ཞའི་ཚོགས་པའི་མིང་ཡ་ཀུན་ཕན་ཚོགས་པ་དོམ་མཁར་རྡོ། ཏེ་ནེ་ཨ་ཅོ་ལེ་པྲེ་སི་ཌེནཊ་ང་ཏང་ཨ་ཅོ་ལེ་ཀེབ་ཊེན་ང་ཏང་ཚེ་རིང་ནོར་བུ་སཱབ་ང་ཏང་དེ་རིང་པྲེ་སི་ཌེནཊ་སཱབ་བཞུགས་ཏེ་ལེ། ཏེ་ནེ་དོམ་མཁར་རི་འགོ་པ་བཞུགས་ཏེ་ནོག། འོ་ན་ཙོགས་ལ་མེམ་བརས་ནང་ང་ཏང་ཨེག་ཛི་ཀིའུ་ཊིབ་ཚང་མ་དེ་རིང་ང་ཏང་ཨིན་ན་བོ་ཀི་ལི་ཡར་མཛད་ཅེས་སི་ཕི་ཡ་ང་ཏང་ལེ་ཡ་ཡོངས་ཏེ་ནོག་ཨ་ཅོ་ལེ་འོན། ཏེ་ཕི་ཡ་ང་ཞའི་ཨིན་ན་བོ་ང་ཞའི་ཀི་ལི་ཡར་མཛད་ཅེས་སི་ཕི་ཡ་ཨི་པྲེས་ཀོན་ཕ་རེན་སི་བོ་ང་ཏང་དེ་རིང་བུ་ལ་ཡ་ཅོས་ཏེ་ནོག། ཏེ་ནེ་ཅི་རིག་ཅི་རིག་ང་ཏང་ཨེ་ལི་གེ་ཤན་ཏེ་ག་ཨེ་ལི་གེ་ཤན་བོ་ང་ཏང་ཚོགས་པའི་ཞུ་ཅེས་ལ་མ་སི་རི་ཡས་ནང་མ་ཁ་ཏར་ནག་ཊའིབ་ང་ཏང་ཨེ་ལི་གེ་ཤན་ཏེ་ང་ཏང་མཛད་དེ་ང་ཏང་ཨིན་ནོག་ཟེར་ཏེ་ང་ཏང་ཚོགས་པའི་ཟེར་ཏེ་ནོག། ཏེ་བོ་ཀི་ལེ་རི་ཕི་ཀེ་ཤན་མཛད་ཅེས་ཏེ་བོ་སའི་ཨིན་ནོག་ག་མེན་ནོག་ག་ཅི་ནོག། ཏེ་བོ་ཞིབ་ཞིབ་སལ་སལ་མཛད་ཅེས་སི་ཕི་ཡ་དེ་རིང་ཨི་བོ་ང་ཏང་བོད་དེ་ནོག། ཏེ་ནེ་ཨི་བོ་སའི་ཨིན་ན་མེན་ཟེར་ཁན་བོ་དེ་རིང་ང་ཏེ་ཚོགས་པའི་ཚང་མ་ཚང་མ་ལ་ཨ་ཅོ་ལེ་ང་ཏང་པྲེ་སི་ཌེནཊ་སཱབ་བི་ཞུ་ཅེས་ཨིན་ནོག། ཏེ་ནེ་ཨ་ཅོ་བསྟན་འཛིན་ནི་ཨེ་ལི་གེ་ཤན་ངོན་ཙམ་ཞིག་པིག་སའི་ཨིན་ནོག་ག་ལད་ཨིན་ནོག། ཡང་ཅི་རིག་ང་ཏང་ཨ་ཅོ་ཉམ་པོ་ཟེར་རེ་ལོ་ཤེས་ན་ང་ཏང་ཏེ་ཙོགས་ཅི་སོང་ང་ཏང་ཏེ་སྐོར་ལ་ཨ་ཅོ་ལེ་ང་ཏང་ཞིབ་ཞིབ་སལ་སལ་ང་ཏང་མོལ་ཅེས་ཨིན་ནོག། Thank you so much. ཇུ་ལེ། ཉེ་ཞ་པྲེས་ཀ་ལབ་པ་ང་ཞ་ཀུན་ཕན་ཚོགས་པའི་ཕྱོགས་ནེ་ཉེ་ཞ་ང་ཞ་ཊེམ་སལ་སལ་ལ་སྙིང་ཐག་པ་ནེ་ཐུགས་རྗེ་ཆེ། ཡང་སྐྱར་ཇུ་ལེ། ཏེ་ང་ཅི་ནོ་ནོ་མོལ་མོལ་ནང་བཞིན་ལ་ད་ལ་བུ་ཁ་ནི་ཨ་ཟེར་མི་སུམ་ཅིག་སྔན་ཅིག་ག་ནོ་ནོ་བསྟན་འཛིན་ནི་བི་ཌིའོ་ཀི་ལིབ་ཅིག་ཝའི་རལ་སོང་སེ་ཅི་ཆ་ན་ཁོའི་ཆ་ཨ་གེན་FIR ཆ་ཁ་ནོག། FIR སོང་སེ་སྟིང་པོ་ན་ཁོ་ན་ང་ཏི་ཨ་མི་སི་ཡང་ཚོགས་པ་མང་པོའི་ཕྱོགས་ན་ཁོ་ཨེ་པི་ཤེཊ་ཅོ་རུ་ཏེ་ཚང་མ་ང་ཅ་ཚུགས་ཤིང་ཐག་པ་ན་མུ་ག་བར་ཞུ་ཡ། ང་ཅི་ཡུལ་ལི་མི་ག་དེ་ཟུག་ག་དེ་དོན་དག་མེད་ཁན་ཅིག་ག་དེ་ཟུག་ཅིག་ག་ནིའུས་པེ་ག་ཁོ་ཁོའི་ནང་ང་རྒྱལ་ཁ་ཅོས་སེ་ཡོད་ན། ལེ་ཀིན་དེ་ཚང་མ་ཟེར་ནེ་བཞུགས་པའི་སྟིང་པེ་ཀ་ན་ཁོའི་ནང་ང་དེ་ཟུག་ཅིག་ཨ་ཤང་ཀའི་འདུག་གི་ང་ཅི་ཚོགས་པའི་ཡོད། ང་ཅི་ཚོགས་པ་མིག་ཞུ་ཅོས་སེ་སྟན་མིག་ཞུ་ཅོས་སེ་མི་འདྲ་མི་འདྲ་ཅོ་ཟེར་ཁན་ཅིག་ནང་མེད་ཁན་ཅིག་ཟེར་འདུག། དེ་ང་ཅི་ཚོགས་པ་འདི་མ་ཚང་ལོ་40་སྔན་ལ་རེ་ཇི་སི་ཊེ་ཤན་ཆ་ཁན་ནི་ཚོགས་པ་ཡིན། དེ་ང་ཅི་ཚོགས་པའི་ཨན་ཌར་རི་ག་ང་ཅི་འགོ་པ་ཡོང་ཅན། དེ་རིང་འདུག་ཅོས་པ་ང་ཅི་ཡུལ་ལ་ཅི་ཅོ་གོ་ཤ་ཅིག་དགོན་པ་མ་ནེ་གི་འགྲོ་ག་ཟུག་གི་འགྲོ་དེ་ཚང་མ་ང་ཅི་ཡུལ་པའི་ལ་ཞིག་ང་ཅ་ཅོན་ཡོང་ཅ་ཞིག་མ་གཏོགས་མེད་ནེ། མི་ཅིག་ཅིག་ཨིན་ཌི་བི་ཇུ་ཨལ་ལི་ག་ཨ་ཟུག་ཅོས་སེ་མིག་ཅོས་སེ་ག་ཟུག་ཅོས་སེ་ཅི་བཏང་སེ་འདུག་ག་ཅོས་སེ་འདུག་དེ་ཕན་ཨི་ཅི་མི་ཅི་ཚུ་རུ་ང་ཅ་ཨེ་ཌི་མི་སི་ཊྲེ་ཤན་ལང་ཞུ་བ་ཕུལ་ལིན་པུ་ལིས་ལང་ཞུ་བ་ཕུལ་ལིན་གི་ཁོས་ང་ཅ་དེ་ཟུག་དེ་ཟུག་ཅིག་ཅོས་མི་ཟུག་ཅོ་རུ་ཟེར་ཁན་འདུག། ད་ཨིན་ནང་དེ་ན་ང་ཅ་དེ་ཟུག་ཅོས་སོ་ཁོ་ཏན་ཏན་ཀི་ལེབ་རུ་ཚོགས་པ་ཟེར་ཟེར་ཚོགས་པ་ང་ཅི་ཚོགས་པ་ཀུན་ཕན་ཚོགས་པའི་མིང་ཟེར་མིན་ན་ཚོགས་པ་ཟེར་ན་ཚོགས་པ་ང་ཅི་ཏུད་བིང་ཟོ་དོམ་མཁར་དེ་ན་དོའི་མགོ་ན་བཞུགས་ཚུགས་པ་ང་ཅི་དོམ་མཁར་ཚོགས་པ་ཁང་པུ་ར་ཡིན། དེ་ཀ་མི་འདའ་ལྔ་བཅུ་ང་ཅི་དེ་ཚོགས་པའི་ནང་མ་ན་ཡོད་དེ་ཡ་ལེ། དེ་ནས་དེ་ཟུག་ཅོས་པ་དེ་ཁོ་ཅོས་པ་དེ་ང་ཏང་འདུག་ང་ཏང་ང་ཉིན་ཅི་མི་ལེ་ཐུ་ཀི་ལེ་ཅོ་ཅས་སུ་ང་ཅས་འདུག་ཅི་ང་ཅ་ཐག་ཆ་ཅོས་པིན། དེ་ནས་དེ་ཀ་ན་ཁོ་མིག་ཞུས་པོ་ཅོས་སེ་ང་ཅ་ཅི་ཅོས་སུ་ག་ཟེར་སོང་ང་དེ་ཟུག་ཀ་ན་འདུག་པ་སང་ལ་དོ་ཨ་ཁྲ་རང་ཡིན་ང་ཏང་། ཁོས་ང་ཅི་ཨ་ཟུག་གི་ཚོགས་པ་ཡུལ་པ་ཅིག་ཅིག་ཡང་བ་ན་མ་ཅི་ཡ། ཡང་ང་ཅི་ཨ་ཟུག་ཅིག་ནང་ཁོ་རང་NOC ཁྱོངས་སེ་ས་ཀ་ཅིག་ཏིན་ཀ་ནལ་ས་ཏྲང་མན་ལ་ཁུ་རི་མིང་ཡ་ཨ་ཟུག་ཅོས་སེ་2018་ནི་ཇུན་ནི་ནང་ཅོས་སོ་ག་ལེ། དེ་ནས་དོ་ཅོས་པ་དེ་ནས་ང་ཅ་ཚོགས་པ་ལིཌ་ཅོས་སེ་འགོ་པ་ང་ཅ་ཚང་མ་མེམ་བར་ཚང་མ་དྲབ་ཅོས་སེ་འདུག་སེ་དེ་ནས་ང་ཅ་ལི་གལ་ཀུ་ར་པོ་སི་ཇར་ཐུ་རུ་ཅོས་སེ། ཨེ་ཇེན་ཐུ་རུ་DC ཚང་མ་ང་ཅ་སོང་སེ་DC ཟ་བའི་ཚོགས་པ་དེ་ས་ཀ་ལེན་པོ་ཡིན་ཨ་ལེ་ཁོ་ཚོགས་ན་DC ཚོགས་ན་ང་ཅ་ལེན་པོ་ཀེན་སེ་ལེ་ཤན་ཨོ་ཌར་ཟེར་རེ་ཀུན་ཕན་ཚོགས་སེ་པར་ཏི་ཀོ་པི་ཞིག་ག་ར་ཨ་ལེ་ཟེར་ཡ། ཡ་དེ་ན་ཅིག་ཅིག་པོ་ནས་ང་ཅ་ན་ཁོ་རང་ཅང་ཨེ་ལི་གེ་ཤན་ཡང་ཁོ་ཅིག་ཅོས་ཟེར་ཆ་ང་ཅ་ཅི་ནང་ལུགས་སོང་། དེ་ནས་ད་ཁོ་དེ་ག་ན་དེ་སྟིང་པོ་ན་ཡང་མ་ན་བི་གུ་ཧ་ལ་ཤ་ཞིག་ཧ་ལ་ཤ་ཞིག་ཀྱང་ལེ་མར་བི་གུ་ཁོ་ཤོ་ག་ན་མ་ན་ཨ་ཟུག་ཆ་ཆོག། དེ་ང་ཅི་ནང་ང་མི་ག་ཀོ་100་ཆ་ཁ་ཏོ་མོ་བ་རི་100་ཆ་ཁ་ཡོད་ཁ་ཆ་ཡོད་པ་རེད། ལོ་85་ནང་ཐ་ཆ་ཁ་ནང་ཡོད་མི་ཕེ་མི་ལི་ཡོད་འདུག་པ་ཀ་ཡོད་ང་ཅ་པ་ཏ་ཡོད། ལེ་ཀིན་ཁོ་དེ་ཟུག་ཅིག་ཧེ་ཀ་ཅ་ཁོ་ཚ་ནི་ཚ་འགྲུལ་པ། དང་དེ་རིང་ཊ་ཕིག་ང་ཏང་ནེ་ཤ་ནལ་ཧའི་ཝེ་ཧི་མ་ཅལ་སི་རི་ན་གར་ཟངས་དཀར་ང་ཏི་ལ་ལུང་ཚང་མས་ཨ་ཟུག་གོ་ནེ་ཤ་ནལ་ཧའི་ཝེ་རོཌ་བེས་ཡོད་དེ་ནོག་ལེ། ས་ལ་ཅི་བ་དེ་སུ་ཅི་ཅི་ཙམ་ད་ཨེ་ལི་གེ་ཤན་ཅིག་བཏང་མ་ན་ང་ཅ་དེ་ན་ས་ག་ཏོ་ཁོའི་མིང་ཨ་ཟུག་གོ་ཆོད་དེ་ན་ང་ཅ་ཀོ་ཏི་ཤོག་ན་ཡང་ང་ཅ་ཚོགས་པའི་མིང་ང་ཅ་ཡུལ་པ་ཁོ་ཅན་ད་ཟུག་ད་སེ་ང་ཌེ་ཀོ་རེཊ་ཡིན་ཟེར་ཏེ་ཟུག་ཆོས་སེ་ང་ཅ་ཡུལ་པའི་མིང་ང་ལི་གལ་ནོ་ཊིས་ཤིག་ང་ཅ་བཏང་ཤོད་ཡིན། ད་ལྟ་ག་ན་ང་ཅ་ཡུལ་པ་ང་ཏི་ཡུལ་ལ་ཡོད་ལ་ཟེར་རེ་ལོ་ཤེག་མ་ན་མ་ཕིང་བ། ཟུག་ཅང་མ་ཟེར་བ་ང་ཏང་སང་མ་ཟེར་ཅ་ལོ་ཁོ་བེ་དུ་ཟེར་ཁ་པ་ཟེར་ཁ་པ་ནི་ང་ཏང་ཨ་ཟུག་ང་ཏང་ང་ཏི་རིག་ཆོག་ག་ཏང་བ་ཀི་ཅང་མེད་ཁ་ལོག་ཏེ་ང་ཏི་ཡུལ་པོ་ས་ཀ་ཁོ་རང་པོ་ཉེ་ར་ཞིག་ཟེར་ནོ་ང་ཏི་ཡུལ་པོ་ཡུལ་ན་རོ་མེད་ན་ས་ཀ་ཀྲོ་ཀྲོ་ཡིན་ཏི་ང་ཏི་ལས་སོག་ལ་པླེན་མ་ན་ཡང་ཐང་ག་དུ་ཡོད་ཁ་ཏི་ཡོད་ན་ཏོ་ལེ་ཀིན་དེ་ཟུག་མ་ཏོ་ང་ཏི་ཡུལ་པ་ཏང་མེད་ཁ་ན་མེད་ཁ་ན་ལེ་ཀིན་དེ་ཚང་མ་དེ་ཟུག་ཟུག་ཅོས་ས་ཏོ་ཁོ་དེ་ང་ཅ་ང་ཅ་ཅིག་ག་ཏོ་དེ་ང་ཅ་ཟུག་ཟུག་སོང་ཨ་ལེ། དེ་ནས་ད་ལྟ་ཁོ་མ་ན་ཀྲོ་ཀྲོ་ལི་མ་ན་པ་ཐ་ལ་ཤེས་པེ་ར་ཁོ་ཤོག་ག་ཁྱབ་ཚ་ཚ་ཁ་པོ་ད་ལི་ཤི་པ་ད་ཁྱེད་ཟེར་རོ། དེ་ནས་ཨོ་ལི་ཕེ་ང་ཏང་ཨི་ཊི་གེ་ཤན་ཅོས་ཏེ་དེ་ག་ན་བི་ཌིའོ་ཀི་ལིབ་ཅིག་གི་ན་ཏུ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 ་མེ་མེ་ཟེར་ཁན་ཅིག་གི་སྤེ་རེག་ཟེར་ཁན་ཅིག་ཀྱང་ཁོ་དང་བི་ཌིའོ་ནང་བཏང་སེ་ད། དེ་ནས་དེ་ཚང་མ་ད་ལྟ་དེ་ནས་ག་ཉི་ཅིག་པེ་རེས་ཀོན་ཕེ་རེས་ཚུ་རུ་ཨ་མི་ཤེ་ཤན་ཚང་མ་ང་ཅ་ཞུ་བ་ཕུལ་ཡིན། པུ་ལིས་ཨེས་པི་ས་བང་དེ་ཅིག་ང་ཅ་མཇལ་ཡིན། དེ་ཁོང་ཚང་མ་ཞུས་ཏེ་དེ་ནས་དེ་ག་ན་ཏན་ཏན་དེ་ཆོས་གོས། ང་ཅི་ཡུལ་པ་ཡིན་ཁྱིམ་མཚེས་ཡིན་ཅི་པ་ད་ཙང་ཅི་ཆད་ཅི་ཆ་མེད་དེ་ཁན་པོ་དེ་ན་ཅིག་ང་ཅ་ཡིན་ས་ཞུ་ཅ་ལ་ཐུགས་རྗེ་ཆེ་ཡ། ཡ་དེ་ནི་ང་དུམ་ཁར་དུ་དགོས་པ་ཡ་ལེ། དེ་ནི་ང་ཏང་ཁོ་ཡ་ཨོར་ག་ནིག་ག་སྤེ་ར་ཀ་པ་ཧ་ལེ་སྟོང་ཟིན་ཆེ། ད་ནི་དུམ་ཁར་པོ་ཅི་ཨོར་ག་ནིག་ཨིན་མིན་པ་ཁོ་དང་པོ་མ་ཟེར་ཨོར་ག་ནིག་པོ་ཨིན་ཅང་ཅི་ཟེར་ནང་ཨིན་མིན་དུ་ཨིན་ད་བརྟག་དཔྱད་མཛད་དེ་ལེ། ཨ་ན་དུམ་ཁར་གོང་མ་ལ་པ་ལ་སར་ཀལ་རུ་ཧྲུལ་ལིན་བཏང་ས་ནོག་ཁོ་དུམ་ཁར་ཡུལ་ལི་ཇུ་ཡིན་ནོག་ལེ་ཐང་ཇུག་སྟན་འཛིན་སེ་ཨོར་ག་ནིག་ཟིན་མ་ལོ་མ་པེ་སོང་ཁོ། ཨོར་ག་ནིག་པོ་ཨིན་མེན་ནག་སམ་ལག་ངེ་སེ་པེ་ལེ་ཁོ་ཨོར་ག་ནིག་ཨིན་ན་ཁོ་རྒྱལ་ལ་རག་ཨོར་ག་ནིག་པོ་འདོད་ཆགས་སུ་མི་ནི་པ་ག་ནམ་ས་ལུད་པོ་ཧྲུལ་ལིན་བཏང་སེ་ཡུལ་ལི་ཇུག་པེ་ཚང་མ་ས་ཇུག་གི་ཁོང་ཙོགས་ཡ་ལེ། ཨིན་ན་ངེ་ཅོག་ན་ཇུག་ཡ་ནི་ཡ་ལེ། དྲི་བ་ཞིག་ཡ་ལེ། དག་ས་ཉེ་ཞའི་མོལ་ལ་རག་གི་ཚོགས་པ་ད་ང་ཏང་ཚོགས་པ་རེ་ཇིས་ཊར་ཚོགས་པ་ཚང་མ་དེ་ནས་ནོན་པོ་ལི་ཊི་ཀལ་ཨེ་ཕི་ལི་ཡེ་ཤན་ཞིག་ཡོད་རོགས་ཟེར་བ་ལ། ཡིན་ནའང་དེ་ནས་ཉེ་ཞའི་ཨི་ཚོགས་པ་བོ་དེ་ནས་པར་ཊི་ཞིག་ཇོ་ཡིན་ཆོག་ག་ནས་སྤེ་ར་འདུག་པ་དེ་ག་ཁོག་ཞིག་མོལ་ལེ་ཨི་བོ་པོ་ལི་ཊི་ཀལ་ཨེ་ཕི་ལི་ཡེ་ཤན་ཉེ་ཞའི་ཨི་སྤེ་ར་བོ་པར་ཊི་ཞིག་གི་པོ་ལི་ཊི་ཀལ་ཨེང་གལ་བོ་ཙེག་ཞིག་མ་རིག་ཡོང་སྟེ་མ་ནོག་ལེ་ཨའི་ཌི་ཡོ་ལོ་ཇིས་བོ་ཅི་ཟེར་ན་ཉེ་ཞའི་ཚོགས་པ་པོ་ལི་ཊི་ཀལ་པར་ཊི་ཞིག་ཇོ་ཡིན་ཆོག་ག་ནས་སྤེ་ར་འདུག་པ་ལེ། ཨེག་ཛེ་ཀེ་ཊིབ་ཚང་མ་ནི། ད་དོ་དེ་ཟུག་ཅིག་ཤོད་སོང་ནོག་ལེ། ང་ཏི་ཨེག་ཛེ་ཀེ་ཊིབ་ཚོགས་པ་དེ་ཟུག་ད་ང་ཏང་ཡུལ་ལི་ཨི་ཞིག་ཆ་ཆ་ཞིག་ག་ང་ཏང་ཡུལ་ལི་དར་རྒྱས་ཆ་ཆ་ཞིག་ག་ཚོགས་པ་ཡང་མ་ན་དེ་ཟུག་ག་རང་མ་ཆེ་པར་ཊི་ཆ་ཆ་བེ་ནི་ང་ཏང་ཚོགས་པ་ཁོ་རང་ཨིན་ཌི་བི་ཇུ་ཨལ་ལི་མི་ཡ་ཅི་ཐོང་རིག་ཅོ་སེ་ཡང་དེ་ཟུག་ཅིག་ནི་ང་ཏི་མ་ན་ཅོ་དོ་ཨེ་ཌུ་ཀེ་ཤན་པར་ཅི་ཅོ་ན་འགྲིག་སེ་ནོག་ཡ་ལེ། བ་ཀི་ང་ཏང་ཡང་དོ་མེན་པ་ཡུལ་མེན་པ་ང་ཏང་རང་ཚོགས་པ་ཁོ་རང་མེམ་བར་ཁ་ཅིག་གི་ཕན་ཐོགས་ཤ་ཞིག་པ་ཅི་ཐོང་ཅིག་ཅོ་སེ་ཡོད་ན། པ་ཀ་དན་ན་ཞིག་ཟེར་ན་པ་ཀི་ང་ཅི་ཅང་མེད་དེ་ང་ཅི་ཡུལ་ལ་ཕན་ཐོགས་ཤ་ཞིག་མེད་ནི་ཅང་པོ་ལི་ཊི་ཀལ་ང་ཅི་ག་ཅི་འདི་ག་ན་སུའི་ག་པོ་ལི་ཊིག་ཅི་པར་ཊི་ཡོད་ན་དེ་པར་ཊི་ན་ཡང་པོ་ང་ཏང་ཆག་ལ་ཞིག་ཅོ་ཁན་ཅིག་ང་དན་ན་ཞུས་ཟེར་ཤ་ཞིག་མེད་ནི་ང་ཅི་ཅང་མེད་ཀ་ནོག་ཡ་ལེ། ང་ནི་ང་ཏང་ཚོགས་པ་ཞིག་ཡོང་ད་དེ་ནི་དེ་ན་ང་ཏང་ཀི་ལི་ཡར་ལི་ནོན་པོ་ལི་ཊི་ཀལ་སར་ཊི་ཕི་ཀེཊ་དགོས་ས་ནོག་ལ། ཡི་ཚོགས་པ་ག་ཤུ་ཅི་ཞིག་ང་འདྲེས་ཏེ་མེད་མོལ་ཏེ། ང་ཉེ་ཞའི་ཚོགས་པ་ཁུལ་ལེ་ཡང་ང་ཏང་པོ་ལི་ཊི་ཀལ་པར་ཊི་ཞིག་ཇོ་ཡིན་མཛད་དེ་ཁོང་ང་ཏང་ཇན་ཌ་ནང་ང་ཏང་ཁ་བཏགས་བསྣམས་ཏེ་དེ་རིང་ང་ཏང་ནག་ཤ་ང་འགྲུལ་འདུག་པ་ལེ། དེ་ག་ཅི་མོལ་ལེ། དེ་བོ་མེན་ནོག་ཡ་ལེ། ཨིན་ན་ཟ་ལྟད་ན་ཚོགས་པ་མར་སོང་སེ་མེན་ནོག་ཡ་ལེ། དེ་བོ་པེ་རེ་རི་ལིས་སང་མ་བཏང་སྐྱག་ཡུལ་ལ་ཟེར་རང་མ་ཟེར་སྐྱག་ཡུལ་ཚོགས་པ་བི་ཇེ་པི་ན་ཀོང་རེས་ན་མར་སོང་སེ་དེ་མ་ཟེར་ར་ནོག་ལེ། རང་རང་ཨིན་ན་ཟ་ཡ་ལེ། ནེ་ནེ་ནག་ཤ་ཡོད་ན་ཡ་ལེ། དེ་རིང་ང་ཨིན་ན་ལེ། དེ་རིང་ང་ཡོལ་པའི་སེག་རི་ཊ་རི་ཨིན་ན། དེ་རིང་ང་ཀུཆ་པོ་ལི་ཊི་ཀལ་པར་ཊི་ཉམ་པོ་ང་ལི་ནིང་ཡོད་ཀྱག་ལེ། དེ་བོ་ང་ལི་ནིང་སྟན་ཅེས་ནང་སཔོར་ཊ་ཅོ་ཅེས་པོ་དེ་བོ་མ་ཟ་རུ་རི་མེན་ནོག། ངའི་ཚོགས་པ་གང་མ་ཨ་བེ་ནང་ཁོ་མར་ཤོར་སེ་ནོག། ཚོགས་པ་གང་མ་པར་ཊི་ཞིག་ན་སོང་སེ་ནོག། ངའི་འོ་དོ་བསམ་ཅེས་ར་ག་ལེ་ང་ཏང་། ངས་ཉེ་རང་དྲི་བ་ཡིན་པ་ཚོགས་པའི་ང་ཏང་རེ་ཇིས་ཊྲེ་ཤན་ཆ་ཟ་ན་ང་ཏང་ཨེག་ཛེ་ཀེ་ཊིབ་ཚང་མའི་ཌི་སི་ཨོ་ཕིས་ན་ལིསྚ་ཁྱེར་ར་ཁྱེར་འདུག་ཁྱེར་ར་ཁྱེར་འདུག་མོལ་ཅིག་ཨི་ཚོགས་པའི་ནང་སུ་མེམ་བར་ཞིག་ག་པོ་ལི་ཊི་ཀལ་པར་ཊི་ནང་ཨེ་ཕི་ལི་ཡེཊ་མེད་ཁན་ཟེར་ཁན་ང་ཏང་སར་ཊི་ཕི་ཀེཊ་ཁྱེར་ཏང་ས་ནེ་ཨེ་ཕི་ལི་ཡེཊ་མ་ན་མ་ནོག་ལེ། ཚོགས་པ་ང་ཞིག་ཀུན་ཕན་ཚོགས་པ་ཨེ་ཕི་ལི་ཡེ་ཤན་མ་ན་མེད་ཡ་ལེ་ང་ཏང་། ཨིན་ན་ཟོ་མེམ་བར་ཞིག་ག་ད་པར་ཊི་ནང་ཙ་པིག་ཞིག་ལི་ནིང་སྟན་ཅེས་ཞིག་མ་ནེ་ཐོ་རེ་ཚོགས་པས་ང་ཏང་ཀེམ་པེན་ཅོས་ཏེ་ཚོགས་པས་པར་ཊི་ག་སཔོར་ཊ་ཅོ་ཁན་ཙོགས་ཤིག་ད་མ་མཐོང་ང་ལེ་ང་ཏང་། མན་མན་ལེ། ཚོགས་པའི་ང་ཏང་ཡོད་དོ་མེད་དོ་ཨེག་ཛེ་ཀེ་ཊིབ་ཚང་ཀ་པོ་ལི་ཊི་ཀལ་པར་ཊི་ཇོ་ཡིན་ཅོས་པ་སང་ན་ནི་ཁོང་ཚོགས་པའི་མིང་ཆ་ཁན་སོང་བ་མ་སོང་བ་ལེ། ཡང་ཅི་མོལ་མེད་ཀ། དེ་ཙོགས་ཤིག་ང་ཚོར་ར་མི་རག་ཡ་ལེ། ཡུ་ད་ང་ཏང་ཨིན་ན་ཟུག་ག་དེ་རིང་ང་སེག་རི་ཊ་རི་ཨིན་ན་ལེ། ཧ་ལེ་སོང་ང་པ་ཀུཆ་པར་ཊི་ག་ངའི་སཔོར་ཊ་ཀྱག་ལེ། ངའི་སཔོར་ཊ་ཅིག་པ་སོང་སྐྱག་ཌི་མཱནཌ་ཅིག་པ་ང་སོང་སྐྱག་ལེ་ང་ཏང་། དེའུ་ཟ་རུ་དེའུ་མི་ནིང་ཕིག་སེ་མ་ན་ནོག། ཡུ་ནི་ནང་ཀ་ཇོ་ཡིན་ཅོས་ཏེ་ནོག་ཟེར་ཁན་མོ་ང་ཏང་། ཡུལ་ལི་ཌི་མཱནཌ་ཅོ་ཀྱག་ཚོགས་པ་དུ་ལ་འགྲོ་ལེ། པར་ཊི་ཅིག་གི་ཆ་འགྲོ་ཨ་པར་ཊི་གི་ཆ་འགྲོ་ཨི་པར་ཊི་གི་ཆ་འགྲོ་ཟ་རུ་མེ་ནོག། ཨི་པར་ཊི་ང་ཏང་ཡུས་ཅོས་ཏེ་པར་ཊི་ག་སཔོར་ཊ་ཅོ་ཅེས་ཤིག་ཨེ་ས་ནི་ཡིན། ཚོགས་པའི་ཨེཀ་ནང་ཁ་ལ་ཚོགས་ཏེ་མ་ན་ལེ་པོ་ལི་ཊི་ཀལ་པར་ཊི། ད་ང་ཅག་ཙ་ཚོར་ར་མི་རག་ག་ལེ། ཟེར་བའི་ང་ཡང་འོ་ལ་ཚོར་ར་འགྲོ་ཅི་ཤིག་ང་ཚོར་ར་མི་རག་ག་ལེ། ཨི་བོ་ང་ཏང་ང་མེམ་བར་ཞིག་ཡིན་ན། ངའི་བསམ་ན་ཚོགས་པ་མ་ན་འགྲིག་ས་མེད་ནོག་ག་ལེ། ཁོང་མེམ་བར་ཅིག་གི་ཞིག་སོང་སྐྱག་པར་ཊི་ཌི་མཱན་ཌ་ཅིག་གི་ཕི་ལེ། ཧ་གོ་ལེ། དེ་ཟེར་བ་ཌི་མཱན་ཌ་ཅིག་གི་ཕི་སོང་སྐྱག། མ་གར་དེའོ་ཇོ་ཡིན་ཅོས་ཏེ་མེད་ནོག་བསམ་རག་ངེ་ལེ། པར་ཊི་ཚོགས་པ་བོ་ཡུས་མ་ན་མ་ཅོ་ནོག་བསམ་རག་ལེ་ངེ། ཨ་ཅག་དེ་ནས་དག་ས་ཀ་ལེ་མོ་ལ་རག་གི་ང་ཏང་ཐང་འཇུག་གི་དེ་ནས་ལའིཕ་ཐྲེ་ཊ་ཡིན་དོ་ང་འཇིགས་པ་འདུག་འཇིགས་སྣང་འདུག་ཟེར་མཁན་པོ་ལ་ལེ། དེ་འཇིགས་སྣང་པོ་དེ་ནས་2018ནས་ཕར་ལ་འགྲུལ་ཡིན་ནོག་སོ་ཁོང་ངི་DCལ་ལེ་ཊར་ནག་པོ་བཏང་སོང་། དེ་ནས་ཡང་ཅང་ཨེ་ཟུག་ཞིག་མེད་དེ། དག་ས་ཉེ་ཞ་ཨེ་ཀ་མོ་ཞེས་པོ་ཀོ་ཤན་ཅ་ཟེར་ན་2018ནས་ཕར་ལ་ཁོང་ཧར་ཇ་ག་SDM ནང་DCཚང་མ་ལེ་ཊར་བཏང་སོང་གི་ང་འཇིགས་པ་འདུག་ཟེར་མཁན་པོ་ལེ། དེ་ཀོ་ཞིག་མོ་ལེན་དེ་ཀ་ལེ། 2018ན་དེ་ན་ཉེ་རང་དེ་ན་ས་ཀྱད་པོ་ཏིན་ཀ་ན་ས་ཏ་ར་མན་ལ། ཁོའི་མིང་གི་ན་ཨ་ཟུག་ཅོས་ས་ང་ཅག་ཁོའི་ཨ་ཟུག་ག་ཏང་མི་གོ་ཟེར་ཁང་ཅག་པྲོ་ཊེསྚ་ཅོས་ཁན་ནི་ནང་བཞིན། དེ་ནི་ཁོ་DC ཨ་སོང་LB སོང་ག་སོང་ཨོར་དེ་ད་ཅས་མེད་ནི། བ་ཀི་དེ་སི་ན་ང་ཅི་ཅི་ཀ་ན་ས་ཀྱད་པོ་ང་ཅག་ལོག་སེ་ཏང་སོང་ན་ང་ཅག་ཅང་ང་ཞུ་ཟེར་མེད་དེ་ལེ། བ་ཀི་ཁོའི་པེ་ཇན་ཁ་ད་ང་ཅག་ཅི་ཅང་ཟེར་མེད། ཡང་དཔེ་ཅིག་ཅིག་ང་ཏང་ཐང་ཇུ་གི་དེ་ནས་ང་ཏང་ཡུལ་པའི་མི་ཀ་ཕན་ཐོགས་མང་པོ་ལེན་མཁན་ནི་ང་ཏང་སྤེ་ར་རིག་འདུག། ཡུལ་པའི་མི་ཀ་ཁོས་ཕན་ཐོགས་དམག་མི་ཀ་ནན་འགྲོ་ཡ་གོ་མེན་ནི་ཀ་ན་ཕུན་སྐན་རིག་དེ་ཀ་ཉེ་རང་ཅི་མོལ། དེ་ནས་ཡུལ་པའི་མི་ཀ་ཐག་རིང་ན་ཁོ་ས་བ་ན་ཁྱེར་འགྲོ་ག་ཟུག་ཁྱེར་འགྲོ་ཟུག་ཅོ་འདུག་དེ་ཟུག་ཅོ་མཁན་པོ་ཁོ་རང་ཨ་ཟུག་ཅོན་འདུག་ཅ་ཞིག་མེད་ནས་བ་ཀི་ང་ཅག་བ་ལ་པ་ཏ་ས་ཞིག་མོ་ནོ་ག་ལེ། བ་ཀི་པོ་ལི་ཊིག་ན་དག་ས་དེ་ག་ན་ང་དག་ས་LHDC ཡ་ཨོ་ཕིས་ལ་ཆེ་འགྲོ་ག་འགྲོ་ཅི་ཅི་ན་གོ་ཆོད་ཚོ། ང་ཅག་སི་རིབ་དེ་ན་ཁོ་ཅི་ཁོ་ན་ཧེར་བ་ཀི་ཅང་དོ་ང་ཅག་ཅང་ངི་ཤུ་མེད། སི་རིབ་ང་ཅག་ས་ཀ་ཏོ་ང་ཅག་ཡུལ་པ་མ་ན་མ་ཅི་ཡ་དེ་ཟུག་དེ་ཟུག་ག་ཅོ་སེ་ཁོ་ཞེ་ཆ་སོ་ནི་དེ་ནས་ག་བེ་ནི་བ་ཀི་ཅང་སོ་ར་མི་ང་ཅག། མན་མན་ང་ཏང་ཡུལ་ལི་མི་ཀ་ཅིག་ཨིན་ཌི་བི་ཇུ་ཨལ་ཅིག་ཅི་ཚོ་ང་ལ་ཕན་ཐོགས་ལེ་དེ་ནི་ང་ཏང་ཡུལ་པ་ཟེར་བིང་སྟེ་ཟེར་དགོས་སོ་མ་གོ་ས་ལེ། ཡིན་ན་ཅི་མོལ་དེ་ཀ་ང་ཏང་ཚོར་སེ་ལ་ཟུག་ཞིག་ཡོང་འདུག་པ་ཀི་ཐང་ཇུ་གི་ཡུལ་པའི་མི་ཀ་ང་ཏང་ཕན་ཐོགས་རེ་ང་ཏང་ཨོ་ཕིས་ན་ཕིང་སྐྱག་ཟེར་འདུག་པ་དེ་ཀ་ཡིན་ན་ཅི་མོལ་ཡིན་ནོ་ང་ཡ་སྤེ་ར་ཟུན་པ་ནོ། ཕན་ཐོགས་ཤིག་ཅིག་ཁྱོང་ཟེར་ཕན་ཐོགས་ཤིག་ཅང་མི་ཁྱོང་ཟེར་འོ་དེ་ཨར་མི་ཡ་ཟུག་ཞིག་དེ་ནི་ཚེ་ཁེབ་ཅན་འདུག་ཟེར་ན་ཡུལ་པ་ན་མ་ལེ་ཡུལ་པའི་འོ་ཟེར་ཁོ་རང་ཡིན་ན་ཡིན་ལ་པ་ལེ་ང་ཏང་ཀ་ལབ་ཡང་ཡིན་ན་ང་ཏང་ཚོགས་པའི་ནང་ལེ། ཁོ་ཡང་མིན་ཁན་ལ་ཤ་ཀྱང་ཡུལ་པ་མི་འགྲིག་ཅེས་ལ་ཀྱང་ཁོ་ཐེ་བ་ཐེ་བ་རེ་ཆོག་གི་རེད་པ་ཁྱེད་ན་ཞུ་བ་ལི་ཆོག་མ་ལེ། མི་འགྲིག་ཅེས་ཀྱང་། ཡུལ་པ་ན་ཁོ་ཐུན་ཏེ་ཨ་ཁུ་ཚོ་ཁོ་ནི་མ་ཟ་ད་ནོ། དང་མ་ན་དང་ཁོ་ཨེ་ལི་གེ་ཤན་ཆ་ཁན་ནོག་FIR ཆ་ཁན་ནོག་ཡུལ་པ་ཚོགས་པ་ཅི་ཅི་ང་ཅག་ཅང་ཨ་ཟུག་མེད་ཡ་ལེ། ཀམ་ནི་ཀེ་ཤན་ཅང་མེད་དེ་ཟུག་ཅི་སོང་ཨ་ཟུག་ཅི་སོང་ཟེར་ཁན་ནི་དེ་ཟུག་ཁྱོད་རང་ང་ཅག་ཅང་ང་ཟེར་བ་ན་ག་ལེ། དེ་སི་རིབ་དེ་ན་དང་དེ་བོ་སྔ་ལ་བུ་ཚར་ཁན་ནི་ཏེ་པི་ན་ལ་ཕེ་ན་ངེ་ཅི་ང་ཏང་པུ་ར་ལོག་ཌའུན་ནེ་དང་7་ཏ་རིག་ག་ཨ་ཟུག་ལོག་ཌའུན་བུ་ཚུ་ཅིག་དེ་ཀ་ན་མི་ཆོག་ཁན་ནོག། 8་ཏ་རིག་ག་དེ་ན་པེ་རེ་སི་ལེས་པོ་ཐོང་ཆ་ཞིག་མ་གཏོགས་མེད་ནེ་བ་ཀི་དེ་ཀ་ན་ཅི་སོང་ག་སོང་ཟེར་ཁན་པོ་ང་ཅག་བ་ན་ཊོ་ཊལ་ལི་ཅང་ཡུས་མེད་དེ། ཚོགས་པ་ཉེ་ཞའི་ཚོགས་པ་མིང་ཕེས་ཏེ་ཟེར་ཏེ་ལོ་རེ་ཀི་ཟུག་ཞིག། ཚོགས་པ་ད་ཨིན་མེད་ན་ཧེ་ང་ལ་ཁོ་དེ་ཟུག་ཅི་ཡོད་པིན་ཟེར་ཁན་པོ་བེ་ནི་མིང་ཕེས་ཏེ་ཡང་ཀུན་ཕན་ཚོགས་པ་ཁོ་རང་ཟེར་མི་འདུག་ག། ཚོགས་པའི་མི་ཁ་ཅིག་ཡོད་ཟེར་ཁན་ཅིག་ཟེར་འདུག་ག་ལེ། དེ་ད་ནི་པྲེས་ཀོན་ཕ་རེན་སི་པོ་ས་ལ་སྟིང་ན་ཉེ་ཞ་ཚོགས་པ་འགྲོ་ཡ་གོ་བ་ཡིན་ནོ། ང་ཏང་ཡུལ་ལི་ན་ཐ་མ་ཡིན་ཁན་ཡོད་ན་ཉེ་ཞ་ང་ཏང་སོང་སྟེ་སྤེ་ར་རེ་སལ་པིན་ན་མ་ནི་དེ་ད་ང་ཏང་འདུག་ཚིར་ཀ་རེ་ཡོད་ཀྱག་པ་སུ་ཞིག་ང་ཏང་ཡུལ་པའི་ཁ་མ་ཡིན་ན་དེ་ནི་གོ་བ་སོང་སྟེ་ཚོགས་པའི་པྲེ་སི་ཌེན་ཊ་ཁྱེད་རང་ཅི་ཟེར་ཁན་ཟེར་ཁན་ཡང་ཏང་ཡོང་སྟེ་མ་ནི་འོ་ཟུག་མོལ་ཏེ་ན། དེ་ཟེར་ན་པྲོབ་ལེམ་ཨིན་སོང་སྟེ་ན་བ་ལེ། ཁོང་ང་པྲོབ་ལེམ་སོང་སྟེ་སྟིང་ན་ཚོགས་པའི་སྐོར་ཏེ་དེ་པ་ཏ་ཆ་སོང་། བ་ཀི་ཚོགས་པ་ནང་པོ་ཁོ་ཅང་ག་ས་མེད་པ་ན་བ་ལེ། ཚོགས་པ་ནང་པོ་ཁོ་དེ་ས་ཀྱད་དི་པྲོབ་ལེམ་པོ་སོང་སྐྱག་ལེ། དེ་ས་ཀྱད་དི་པྲོབ་ལེམ་པོ་ལོ་གཉིས་གསུམ་སོང་སྟེ་ནོག་ད་སོ་ཌ་སོང་སྟེ། དེ་རིང་ཡང་དེ་བི་ཌིའོ་ཀི་ལིབ་ཆང་ཆུང་ཅོ་ཙ་ན་ཁོང་དེ་མ་འདུག་པ་ཚོགས་པའི་ཁ་ན་ང་ཞ་ཐི་རེ་འགྲོ་ངའི་ལའིབ་ཕི་ཡ་ཁོ་ཟེར་ཁན་པོ་ཡ་ལེ། ང་ཞ་ཨོབ་ཇེཀ་ང་ཞའི་མེན་ཨོབ་ཇེག་ཤན་པོ་དེ་ན་ཡ་ནོག་ཡ་ལེ། ང་ཞ་ན་པོ་ཅ་མེད། མ་ང་ཞའི་ཀ་ཨེ་ལི་གེ་ཤན་ཅ་དང་། སོང་ལེ། དེ་ཙ་ན་ཁོའི་ས་ཀྱད་ཚང་མ་ལོག་སྟེ་ཡུལ་པའི་ས་ཀྱད་ཅིག་ཡིན་ཀྱག། ཡུལ་པ་འདུལ་ཏེ་ཡུལ་པའི་ས་ཀྱད་པོ་ལོག་སྟེ་ཁྱེར་ཀྱག་ཡ་ལེ། བ་ཀི་དག་ས་ཡང་འོ་དེ་ཁོའི་དེ་སྤེ་ར་འོང་རི་པིཊ་ཅོ་ཁན་པོ་ཅི་ཕེ་ཅོས་ཏེ་ནོག། གལ་ཏེ་སྤྱི་དོན་རེ་སོང་པ་ན་ང་ཞ་ཅང་ང་ཞ་ན་པོ་ཅང་ག་ས་མེད་ཀྱག་ལེ། ཨ་ར་ཁོ་པྲོབ་ལེམ་སོང་མེད་ན་ཡ་ལེ། ཡུལ་པའི་དག་ས་མེད་སེག་ཤན་མེག་ཤན་ནུ་ཐོས་ཀྱག་ལེ། ཁོ་ཡུལ་པ་ན་པོ་ཅང་ཁོ་རང་ཨིན་ཌི་བི་ཇུ་ཨལ་ལི་ཅོས་ཏེ་ནོག་ཡ་ལེ། མན་མན་ད་ང་ཏང་ཡུལ་ཅེ་འདུག་པ་ན་སུ་ཞིག་པྲོབ་ལེམ་ཆ་ན་ང་ཏང་ཚིར་སྐྱེ་ཡོད་ཀྱག་གོ་བ་གོ་བ་ཞིག་ཅ་ཞིག་ཡ་ཚོགས་པའི་མེམ་བར་ལ་ཞིག་ང་ནང་མཉམ་པོ་ཟུག་ཆ་རུ་ དེ་ཟུག་མ་ན་ཏི་ཡ་བ་ནོག་ལེ། ཁོ་ཁོ་རང་ཨེ་ཝར་ཌི་ཟེར་རེ་ནོག་ལེ། མ་ཡུལ་ཚོགས་པ་ཡུལ་པ་བ་ལ་ཊོ་ཊལ་ལི་ཏི་ཡ་བ་ནོག་ལེ་ཛས། པ་ཏི་ཡ་བ་ནོག་ལེ། ཁོ་ཁོ་རང་མ་ན་ནང་གང་སེ་ཨེ་ཝར་ཌི་ཟེར་ནོག་ལེ། དོ་ང་ཅག་བ་ང་ཅག་མ་ན་ང་ཅི་ཡུལ་ལ་བ་པྲོ་ཌག་ལི་མ་ན་ང་ཅག་ཐད་པོ་སོང་ནང་གང་ཡོད་ཡ་ནང་གསུམ་ཡོད་ད་ལེ། བ་ཀི་འདི་ཟུག་ཅིག་ཡོད་ཟེར་ཤ་ཞིག་བས་ནས་ཚོགས་པ་མོགས་པ་ང་ཅག་ཁྲིད་བས་ནོག། དག་ས་ང་ཏང་ཚོགས་འདུ་ལ་སོང་སེ་ག་ཟུག་ཅིག་ཅོ་ཅི་ཅོ་ཟེར་ཁ་པོ་ང་ཅི་དང་ཇི་སིམ་གཉིས་སང་བཞུགས་སེ་ཡོད། ཁོང་ཆོག་ན་ཅང་ཨིན་ཕོར་མེ་ཤིན་མ་ལེབ་མ་ལེབ་ང་ཅག་ལེ་ཅང་ཡ། ཁོང་ཡིན་ན་ཚོགས་པའི་ནང་ཡོད་པ། ཁོང་ང་ཅི་ད་ནི་ཡུལ་པ་ཚོགས་པ། ཡུལ་པ་ཡིན་ནོག། ཚོགས་པའི་ནང་ཡུལ་པ་ཡོང་ད་ཡིན་ཀམ་པི་ལིཊ། ཡུལ་པ་ཚང་མ་ནོག་ཡ་ལེ། ཡུལ་པ་ནང་པོ་ཅང་མ་ཀྱ་ནོག་ལེ། ཁོ་ཁོ་རང་ཡང་སི་ཊའིལ་དུམ་སྟེ་ཨེལ་བི་ཨེ་ག་ཆེ་ཆེ་པོ་ལི་སི་ག་ཆེ་ཆེ་དུ་མ་ནེ་ཡུལ་པ་ནང་པོ་ཅང་ག་ཚ་མེད་ཀྱང་ལེ། ད་ཚང་མ་སང་ཡ་ལེ་ཨ་ཅོ་ལེ་སི་རི་ཡས་ཨེ་ལི་གེ་ཤན་བོར་ན་ནོག་ཡ་ལེ། ཨི་ཀ་ང་ཏང་ལའིཕ་ཐྲེཊ་ཝར་ནིང་མང་པོ་ཡོང་འདུག། མཚན་ལ་འགྲུལ་བ་འཇིགས་ས་རག་ཇ་ནི་ཀ་ཁ་ཏ་ར་འདུག་ཟེར་ཁན་བོ་ཏན་ཏན་ལེ་ཡོ་མ་ཁ་ཏར་ནག་ང་ཏང་ཨེ་ལི་གེ་ཤན་ཚོགས་པའི་ཀ་ཐོབ་ཐོན་བིང་སེ་ནོག་ཡ་ལེ་ང་ཏང་། ད་དེ་རིང་ངེ་ཞེ་ཡང་ཀོ་ཤན་དེ་ཞག་ཅོས་པ་ནི་ཐིག་ཡོད་པིན། ཨ་ཅོ་ལེ་ང་ཏང་དེ་ངེ་རང་ཕོན་ནི་ཐུ་རུ་ཡོང་འདུག་ངེ་རང་ཐྲེཊ་པོ་ལེ། ཡ་ངེ་རང་མི་ཊིང་སི་ཀོ་ན་ཚོགས་པ་མཉམ་པོ་མི་ཊིང་སི་མང་པོ་སོང་དེ་ཟེར་ནས་དེ་ནས་དེ་ཙོགས་སེ་ལེང་གུ་ཨེཇ་ཡ་དེ་ཙོགས་སྤྲོ་ནས་ཀ་སྤེ་ར་དང་དུང་ཅེས་སེ་ཀོ་ཤིཤ་ཅོས་ཟེར་ཁན་ཨེ་ལི་གེ་ཤན་འདུག། མི་ཊིང་ཟེར་ནས་ངེ་ཅག་འོ་ནས་མི་ཊིང་ཟེར་ནས་འོ་དེ་ཙོགས་སོང་ཟེར་ཁན་གོ་རེ། ཚོགས་པའི་མི་ཊིང་ཟེར་ན་ཧ་ལེ། ཚོགས་པའི་མི་ཊིང་ཟེར་ན་ང་ཅག་ཨ་ཟུག་ཅོ། ཡེ་ཡེ་སོ་སོ། ཁོ་མ་ནེ་ཚོགས་པ་ནང་པོ་འདུག་ཙང་ཡ་ལེ། ཚོགས་པ་ནང་པོ་པ་བའི་ཀོཊ་ཅོས་ཏེ་ཚོགས་པ་ནང་པོ་མ་འདུག་ལ་ཡ་ལེ། ཁོ་ཁོ་རང་ཡང་ལི་ཌར་ཅིག་ཅོས་ཏེ་ཁོ་ཁོ་རང་འདུག་ཙང་ཨིན་ཌི་བི་ཇུ་ཨལ་ཡ་ལེ། ཚོགས་པ་ནང་པོ་ཡུལ་པ་ནང་པོ་མ་འདུག་ལ་ཡ་ལེ། དེ་ན་མ་འགྲིག་ཡ་ལེ། ངེ་ཅག་དེ་ས་ཀྱ་ཁོ་ལོག་ཀྱ་པ་ལ་ཚོགས་པའི་ནང་ཡོང་སྟེ་ཁོ་ལ་ཡི་གེ་ཞུ་བའི་ཡ་ཨ་ཟུག་ཅིག་མ་ཚར་ཏེ། ཚོགས་པ་དེ་ཡུལ་པ་ངེ་ནོག་ཡ་ལེ། ཡུལ་པ་ངེ་ནོག་ཅིག་པ་ཁོ་ནེ་ལ་མ་ནེ་རྒྱ་ལ་ཅོ་ཀ་ན་ཤེས་ནོག། སོང་།